ວັນນີ້ກໍໄມ່ມີອະໄລມາກມາຍຄັບພີ່ນ້ອງຄັບ ມາເຈີກັນຮອບດຶກກໍຈະມີປົ່ນກົບ ປົ່ນກົບກໍຈະກິນກັບກະທຽມ ກັບຫອມແດງ ເພື່ອບັນເທົາອາການເປັນຫວັດ. ຕອນນີ້ກໍອາກາດເຢັນເນາະ ອາກາດເຢັນ ອາກາດປ່ຽນແປງບ່ອຍ. ນີ້ກໍຈະມີສະເດົາ ອັນນີ້ໃບຊະພູ ຜັກອີເລີດນີ້ແຫຼະເນາະ ພີ່ນ້ອງເນາະ. ເອົາ ໃບສະເດົານີ້ກໍ ດອກສະເດົານີ້ກໍເພື່ອເພີ່ມລົດຂົມນິດໜຶ່ງ ປະມານວ່າກ້ອຍເນື້ອເນາະ ປະມານນີ້ເນາະ ກ້ອຍເນື້ອ ກິນກັບປົ່ນກົບນີ້ກະຖືວ່າສຸດຍອດແລ້ວ. ອັນນີ້ໃບຊະພູນີ້ ບັນເທົາອາການເຈັບຄໍ ບັນເທົາອາການມີເສມຫະໃນຄໍນະ ປະມານນີ້ເນາະພີ່ນ້ອງເນາະ ບັນເທົາເດີພີ່ນ້ອງເອີຍ ແຕ່ວ່າກໍຊ່ວຍໄດ້ນິດໜຶ່ງ. ເອົາ ມາເດີ ກິນເຂົ້າ.